ትንቢተ ሐጌ ነቢይ ምዕራፍ 1። ወበካልእ ዓመተ መንግሥቱ ለዳርዮስ ንጉሠ ሜዶን ወበሳድስ ወርኅ አመ ርእሰ ሠርቅ ኮነ ቃለ እግዚአብሔር ኀበ ሐጌ ነቢይ ወይቤሎ፦ በሎ ለዘሩባቤል ወልደ ሰላትያል ዘሕዝበ ይሁዳ ወለዮሴዕ ወልደ ዮሴዴቅ ካህን ዐቢይ ወበሎሙ፦ ከመዝ ይቤ እግዚአብሔር ዘኵሎ ይመልክ፦ ዝንቱ ሕዝብ ይቤሉ ኢኮነ ጊዜሁ ለሐኒጸ ቤተ እግዚአብሔር። ወኮነ ቃለ እግዚአብሔር በእደ ሐጌ ነቢይ ወይቤሎሙ፦ እምጊዜሁ ለክሙ ከመ ትንበሩ ውስተ ቤተ ጥፉር ወቤትየሰ ምዝቡር። ወይእዜኒ ከመዝ ይቤ እግዚአብሔር ዘኵሎ ይመልክ፦ ሐልይዎ እስኩ በልብክሙ ለኵሉ ፍናዊክሙ እመ ዘራእክሙ ብዙኀ ወተአትዉ ኅዳጠ ትበልዑ ወኢትጸግቡ ትሰትዩ ወኢትረውዩ ትትከደኑ ወኢትመውቁ ወዘሂ ያስተጋብእ ዐስቦ አስተጋብአ ውስተ ዕቍር ስቍር። ከመዝ ይቤ እግዚአብሔር ዘኵሎ ይመልክ፦ ሐልዩ ፍናዊክሙ ወዕርጉ ደብረ ወግዝሙ ዕፀወ ወሕንጹ ቤተ ወእሠምሮ ወእሴብሖ ይቤ እግዚአብሔር። ርኢክሙ ብዙኀ ወኮነ ኅዳጠ ወአባይክሙ ቤተክሙ ወነፋሕክዎ። በእንተ ዝንቱ ከመዝ ይቤ እግዚአብሔር ዘኵሎ ይመልክ፦ እስመ ቤትየሰ ምዝቡር ወአንትሙሰ ታጸንዑ አብያቲክሙ ኵልክሙ። በእንተ ዝንቱ ታቀውም ሰማይ ዝናመ እምላዕሉ ወምድርኒ ኢትሁብ ፍሬሃ ወአመጽእ ኵናተ ላዕለ በሐውርት ወላዕለ አድባር ወላዕለ እክል ወወይን ወቅብዕ ወላዕለ ኵሉ ዘትፈሪ ምድር ወላዕለ ሰብእ ወእንስሳ ወላዕለ ኵሉ ተግባረ እደዊክሙ። ሰምዐ ዘንተ ዘሩባቤል ወልደ ሰላትያል ዘሕዝበ ይሁዳ ወዮሴዕ ወልደ ዮሴዴቅ ካህን ዐቢይ ወኵሎሙ እለ ተርፉ ሕዝብ ሰምዑ ቃለ እግዚአብሔር አምላኮሙ ወቃለ ሐጌ ነቢይ ዘከመ ለአኮ እግዚአብሔር አምላኮሙ ኀቤሆሙ ወፈርሁ ሕዝብ እምቅድመ ገጹ ለእግዚአብሔር። ወይቤ ሐጌ መልአኩ ለእግዚአብሔር ለሕዝብ፦ አነ ምስሌክሙ ይቤ እግዚአብሔር። ወአንሥአ እግዚአብሔር መንፈሰ ዘሩባቤል ወልደ ሰላትያል ዘሕዝበ ይሁዳ ወመንፈሰ ዮሴዕ ወልደ ዮሴዴቅ ካህን ዐቢይ ወመንፈሰ ኵሎሙ እለ ተርፉ ሕዝብ ወቦኡ ይግበሩ ግብረ ቤተ እግዚአብሔር አምላኮሙ ዘኵሎ ይመልክ አመ 24 ለሳድስ ወርኅ ወበካልእ ዓመት።